लुसकुलुसा तो चाहने वाली, लुसकुलुसा तो चाहने वाली। କଥା କହେସି ମୁଇଁ ଖୁଲା ଖୁଲି, କଥା କହେସି ମୁଇଁ ଖୁଲା ଖୁଲି, ଲୁସକୁଲୁସା ତୋ ଚାହନେ ବାଲି। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନିଆରୀ, ତୁଇ ମୋର୍ ଘରିଆ। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନିଆରୀ, ତୁଇ ମୋର୍ ଘରିଆ। କଥା କହେସି ମୁଇଁ ଖୁଲା ଖୁଲି, କଥା କହେସି ମୁଇଁ ଖୁଲା ଖୁଲି, ଲୁସକୁଲୁସା ତୋ ଚାହନେ ବାଲି। ସିଟି ମାଇଲେ ମୁଇଁ ଆଏସି ଚାଲି, ସିଟି ମାଇଲେ ମୁଇଁ ଆଏସି ଚାଲି, ଲୁସକୁଲୁସା ତୋ ଚାହନେ ବାଲି। ଏ ମାର୍ ଗିଡ଼ି ଗିଡ଼ି ଶଗଡ଼ ଗାଡ଼ି। ହଁ, ହଁ। ଏ ମାର୍ ଗିଡ଼ି ଗିଡ଼ି ଶଗଡ଼ ଗାଡ଼ି। ଏ ଗୋଡ଼ ତଲେ ଗୁଳା ଗଙ୍ଗସିଛି। ହଏ ତ। ଏ କେନ୍ ରାଏଜର ତୁଇ ଗୋ? ଚିନାଗୁଡ଼ାର ମୁଇଁ ଗୋ। ଏ ମାର୍ ଗିଡ଼ି ଗିଡ଼ି ଶଗଡ଼ ଗାଡ଼ି, ଗୋଡ଼ ତଲେ ଗୁଳା ଗଙ୍ଗସିଛି, କେନ୍ ରାଏଜର ତୁଇ ଗୋ? ଚିନାଗୁଡ଼ାର ମୁଇଁ ଗୋ। ଏ ତେଲେ ଚିଟକା ଚିଟକି ଦେସି, ହେନ୍ତି ଭେଣିଆ ମୁଇଁ। ହେ କଥା ଛାଡ଼ିକରି କହବୁ ଗୋ, ତୋର ମଝା ପେଟେ ମାରିଦେବି ଯେ ଛେରି ପକାବୁ। ଏ ମା, ହେଟା ତ ମୋର ବଡି ଟିକେ ଫ୍ରି ହେତା କେ ବଲସନ୍। ଏପର ଖେଡୁ ମୂଷା ନେ ତୁ। ଖେଡୁ ମୂଷା ନେ ବଲବୁ, ଖେଡୁ ମୂଷା ତ ଧାନ ଚୋରି ଚୋରି ଖେଇ ଦେସି। ହେନ୍ତା କେଁ? ଅର୍ଧା ପୁରା କେ ଏନ୍ତି ପଲପଲା କରିଦେବା ମୂଷା ଯଦି ଲାଗିଛେ। ତତେ ଲାଜ ନାଇଁ ଟେଣକ ମୁଡ଼ି। ହେ ବଡ଼ ବଟା କୁର୍ଲୁ ବଟା ତୋର ଫୁଲାଲିଆ ପନ୍ତେ ଗଠା କାଏଁତି ଗଠାମି? ବଡ଼ ବଟା କୁର୍ଲୁ ବଟା ତୋର ଫୁଲାଲିଆ ପନ୍ତେ ଗଠା କାଏଁତି ଗଠାମି? ଆର୍ ତୋର ହେନ୍ତି ଢୁଲିଆ ମାମୁ ମୁଇଁ ଖାକେ ଚେକାମି। ଏ ମା, ମୁଇଁ ଫେର୍ ଚେପେଇ ହେବାଟା ହେତି। କେଁ ସେ ହେଲା? ମଗର କି? ହଁ। କିନ୍ତୁ। କେନ୍ତା ହେଲା? ମାତ୍ର। ହଁ। ହେ ତମର ଖାକ୍ ତଲେ ଯେନ୍ ସେଣ୍ଟ ଯେ ମାରୁଛେ। ହାଟା ସେଣ୍ଟ ମାରଥିସ ଆର୍ ସେଣ୍ଟ ନି ଆସବା ଗୋ। ଯେ ଇ ଗହଦ ଗହଦ ଗନ୍ଧବା ସେଣ୍ଟ ମାରି ହଉଛ। ଏବେ ହେନ୍ତିଟା ଆସୁଛେ ନା? ହେଟ୍ ବେଡ଼ି, ହେନ୍ତିଟା ଶସ୍ତା ମସ୍ତା ନାଇଁ ମାରି ହେବୁ, ହେଟା ବଡି କେ ଇନଫେକ୍ସନ ହଉଛେ। କାଣା ସେ ମାରି ହେମି? आजकल क्या चल रहा है? क्या चल रहा है? ଫଗ୍ चल रहा है, ଫଗ୍। ହଁ। ହେ ଫଗ୍ କିଙ୍ଗ ହେଲେ ଆନବୁ, ନାଇଁ ହେଲେ କିଙ୍ଗ ଫଗ୍ ହେଲେ ଆନବୁ। ମା, ହାଟା କେଡ଼େ ଥିସି ଯେ? ଯେତେ ଟଙ୍କା ଦେବୁ, ହେଡ଼େ ସାଇଜ, ଯେନ୍ତା ମାରି ଦେଇଥିବୁ ଯେ ତୋର ବାସ୍ନା ନେ ଜୁଆନ ପିଲା ମାନେ ମାମୁ ଗୋ, ହି ଦିଲ୍ ଚିନି ମନ୍ ଚିନି, ଦିଲ୍ ଚିନି, ହେ ତୋକେ ଭଲ ପାଏବା, ହେ ତୋର ବଲି କିଏ କହେବା, ଜୀବନ ମଗନ ହେଇଯିବା, ହାୟ ରବା, ହାୟ ରବା, ହାୟ ରବା। ତୋର ବାଉରି ପାଗଲି, ହେ ତୋର ଫୁଲେଇ, କି ତୋର ଗେହ୍ଲେଇ, ହେ ତୋକେ ଭଲ ପାଏବା, ହେ ତୋର ବଲି କିଏ କହେବା, ଜୀବନ ମଗନ ହେଇଯିବା, ହାୟ ରବା, ହାୟ ରବା, ହାୟ ରବା। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନିଆରୀ, ତୁଇ ମୋର୍ ଘରିଆ। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନିଆରୀ, ତୁଇ ମୋର୍ ଘରିଆ। କଥା କହେସି ମୁଇଁ ଖୁଲା ଖୁଲି, କଥା କହେସି ମୁଇଁ ଖୁଲା ଖୁଲି, ଲୁସକୁଲୁସା ତୋର ଚାହନେ ବାଲି। ସିଟି ମାଇଲେ ମୁଇଁ ଆଏସି ଚାଲି, ସିଟି ମାଇଲେ ମୁଇଁ ଆଏସି ଚାଲି, ଲୁସକୁଲୁସା ତୋର ଚାହନେ ବାଲି। ବଲସନ୍ ନା ଚୁମ୍ ବଲସନ୍? ମା, କାହାକେ ହେନ୍ତି ବଲସି? ଏଟା କହେସି ରେ ବେଡ଼ି। ତାର ସକେ ଦେଖ ନୁ, ତୁଇ ତ ଲଙ୍କାଗଡ଼ର ରଜା ଯେ ତକ ଚୁମୁଥିସି। ଏ ମା, ଆମର ଲଙ୍କା ବାହାଲି ଗୋ। ଲଙ୍କା ବାହାଲି କି ଲଙ୍କାଗଡ଼ ଯେ? ଲଙ୍କାଗଡ଼ ନି। ମାମୁ ଗୋ! ଛାଡ଼ି ଦିଅ ମାମୁ, ବାକି କଥା ମାଲପଡ଼ା ଗଲେ ଜୁଗିର ଥା। ହେଲେ ତମେ ମୋର ଭାବିକେ ଦେଖିଛ କେ ବଲସି ଗୋ ପିଲା? ଏ ମା, ମୁଇଁ କେ ତୋର ଚାବିକେ ଦେଖସି? ମୁଇଁ ଏଜ୍ ଘର ତୋର କିଚେନକେ ନାଇଁ ଦେଖବାର, ମୁଇଁ ତୋର ଚାବି। କିଚେନ ନି କହବାର, ଭାବି କହୁଛେ ମୋର ଦାଦାର କନ୍ୟା। ନାଇଁ ମା, ହେ ବାପ ଦେ ବେଲେ ମୁଇଁ ସୋର ନାଇଁ ପେଁ ଗୋ। ଏକ କାମ କର। ଯଦି ବି ତମର ବହୁକେ ନୁରୁଛ, ଖୋଜୁଛ ବୋଇଲେ କେଡ଼େ ବଡ଼େ ଯାତ୍ରା ପ୍ରୋଗ୍ରାମ ପୁତା, କେନ୍ତା ଭିଡ଼ ଥିଲା ଜାନସୁ ତ। କେନ୍ ତୋରା କୋଟେ ନାଇଁ ଥାଇପାରେ ଯେ ତମର ବହୁର ନାଁ ଧରି କରି ଘାଏ ଡାକ। ନାଁ ଧରି ଡାକଲେ ଶୁନବେ ଗୋ? ଇ ହଏ ଗୋ ମାମୁ ଢୁଲିଆ ପିଲା। ନାଇଁ ଗୋ, ଏ ପିଲା, ପିଲା କେନ୍ତା ବୋଲସୁ? ପିଲା ବୋଲେ ତୋତେ ଲାଜ ଲାଗୁଛେ? ହିଗେଲେ ଇ ବହୁ ମର କେନ୍ ଆଡ଼େ ଗଲା। ଭଲକେ ଟିକେ ସବୁ କର, ଆରୁ ତୁମର ଇଟା ଆରୁ ଭଲକେ ଟିକେ କର। ହିଗେଲେ ଇ ବହୁ ମର କେନ୍ ଆଡ଼େ ଗଲା। ହଏ ଗୋ ମାମୁ ଢୁଲିଆ ପିଲା, ଗେଲେ ଇ ବହୁ ମର କେନ୍ ଆଡ଼େ ଗଲା। ହଏ ଗୋ ମାମୁ ଢୁଲିଆ ପିଲା, ଗେଲେ ଇ ବହୁ ମର କେନ୍ ଆଡ଼େ ଗଲା। ବାପଘରୁ ଗଲା ମାମୁ ହେଲା ନ ବେଲା, ବାପଘରୁ ଗଲା ମାମୁ ହେଲା ନ ବେଲା, ହଏ ଗୋ ହେଲା ନ ବେଲା, ହଏ ଗୋ ହେଲା ନ ବେଲା। ହଏ ଗୋ ମାମୁ ଢୁଲିଆ ପିଲା, ଗେଲେ ଇ ବହୁ ମର କେନ୍ ଆଡ଼େ ଗଲା। ହଏ ଗୋ ମାମୁ ଢୁଲିଆ ପିଲା, ଗେଲେ ଇ ବହୁ ମର କେନ୍ ଆଡ଼େ ଗଲା। ମାମୁ ଗୋ। ମୋର୍ ବହୁ ବିନ୍ ଚଲେନ୍ ଚଲେନ୍ ଦେଖନୁ ମାମୁ, ଆସ୍ଲା ବେଲନ ପରା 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 ବୁଲୁଛନ୍ ଯେ। ଏ ମା, ବୁଲୁଛନ୍? ହଁ। ଟିକେ ବି ତାକର୍ ଦେଖା ନି କି ଦର୍ଶନ ନାଇଁ ଗୋ। ହେଟା ବୁଲବା ଡ୍ୟୁଟି ମିଲିଥିବା ରେ ବେଡ଼ି। ବୁଲବା ଡ୍ୟୁଟି ପାଇଛନ୍ କେହେନୁ। ମାମୁ ଗୋ। ହଁ। ଦେଖ ତ କେନ୍ ଆଡ଼େ ଗଲେ ଯେ ଗୋ। ଏ ମା, ନୁରି କୁଜି ଦେଖ ପୁତା। ମାମୁ। ଯେ ସେ ଉପର ବାଟ ଗଲୁ ନା? କେନ୍ ଉପର ବାଟ? ସେ ସ୍କୁଲ। ହେ ଆଡ଼ୁ ତ ଆସ୍ନୁ ଗୋ। ଏକ ଜାଗା ଯିବ। କେନ୍ ଜାଗା? ସେ ବୃନ୍ଦାବନ ଆଡ଼େ ଯେ ଦେଖବୁ। ମା, ହେ ଆଡ଼ୁ ଆସ୍ନି ହେଲେ କେନ୍ତା ହେଲା ଜାନସ? କେନ୍ତା ହେଲା? ହି ବୃନ୍ଦାବନକେ ମୁଇଁ ଗନି, ଦେଖା ତାର ନାଇଁ ପାଏନି। ଖୁଜି ଖୁଜି ପରା ପରା, ଶୁଖି ଗଲାନ ଚେହେରା। ବୃନ୍ଦାବନକେ ମୁଇଁ ଗନି, ଦେଖା ତାରେ ନାଇଁ ପାଏନି। ଖୁଜି ଖୁଜି ପରା ପରା, ଶୁଖି ଗଲାନ ଚେହେରା। ଗୀତେ କହେ ସନାତନ ରସିଆ ପିଲା, ଗୀତେ କହେ ସନାତନ ରସିଆ ପିଲା, ସେ ତ ରସିଆ ପିଲା, ସେ ଗୋ ରସିଆ ପିଲା। ହଏ ଗୋ ମାମୁ ଢୁଲିଆ ପିଲା, ଗେଲେ ଇ ବହୁ ମର କେନ୍ ଆଡ଼େ ଗଲା। ହଏ ଗୋ ମାମୁ ଢୁଲିଆ ପିଲା, ଗେଲେ ଇ ବହୁ ମର କେନ୍ ଆଡ଼େ ଗଲା। ମାମୁଁ ଗୋ, ତମେ ଯେତେ ଡାକଲେ ଆର୍ ମୋର ବହୁ ନାଇଁ ଶୁନନ୍ ମାମୁଁ। ନାଇଁ ଶୁନନ୍। ତାହେଲେ ମୁଇଁ ଘର ଯାଉଛେଁ, ମୋର ବହୁ ଆସୁଥିବେ ନ ଗୋ। ଯିବ ନା? ହଁ, ହଁ। ହଁ, ଚାଲି ବସ ପୁତା। ମୋର ବହୁକେ ଦେଖିଲେ କହିଦେବ ମାମୁଁ, ତମ ନନୀ ଡାକୁଥିଲେ ଯେନ୍ତା କରି ପାରେ ଅଧେ ଭେଟ କହବ ଗୋ। ଏ ତମର ବହୁକେ ମୁଇଁ କହେମି? ହଏ, ହଏ। ନାଇଁ ଗୋ, ମୋକେ ଟିକେ ଲାଜ ଲାଗ୍ସି। କହିଦେବ ଗୋ, ନାଇଁ ଲାଜ ହେବ। ହଁ, ହଁ। କହିଦେବ ମାମୁଁ, ମୁଇଁ ଘର ଯାଉଛେଁ। କ୍ୟା ବୋଲି କହେମି? ତମ ନନୀ ଡାକୁଛନ୍, ଯେନ୍ତା କରି ପାରେ ଅଧେ ଭେଟ, ତମ ନନୀକେ ଅଏନ୍ ନାଇଁ ଲାଗବାର ବଲବ। ହଁ, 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 କହେମି ପୁତା। ହଁ, ତମ ନନୀକେ ଟିକେ ତାର ଦେହ ଅଏନ୍ ନାଇଁ ନ। ଆରେ ଲେ ଖୁଲି ହେବୁ। ସବୁ ନଟ ବୋଲ୍ଟ ସବୁ ଖୁଲବେ। ହଁ, କସି କରି ଦିଅ ଆଜ୍ଞା। ଯେନ୍ତା 3 ଦିନ ବସିଥିବା, ଯେନ୍ତା ଫୁଲି। ଆମର ଯେନ୍ କି ଲଖପତି ନଗନାଥ, ସେ ବନ୍ଧୁ ମଧ୍ୟ 50 ଟଙ୍କା ଦେଇଛନ୍ତି, ହରିବୋଲ। ହରିବୋଲ। ତାଙ୍କ ଦୁଃଖରେ ସୁଖ ପ୍ରାପ୍ତ ହଉ, ହରିବୋଲ। ହରିବୋଲ। ହି ଫେରି ଆସ ରେ ମନ ବହୁଟା, ରୂପାଇ ଝୁପାଇ ପାକୁଡ଼ା ମୁଠା। ରୂପାଇ ଝୁପାଇ ପାକୁଡ଼ା ମୁଠା, ବୋଲ ବେଟି। ଆଗୋ ଭୁଷୁଡ଼ି ଗଲା କି ମନ ତୋହରି। ଚୁଚା କଥାଟାକୁ କରୁଛ ଡେରିରେ, ମୋତି ଆସିଲାଣି। ସୀମା ଫଲି ଯିବ ଫଲ ହେବୁ ଗଲ ବଲ ଭାଉଜ, ଭାଉଜ। ତୋ ରାଜବନରେ ମୁଁ ଥିଲି ରେ ଭାଉଜ।